ଦୁହି ଲୋକଟା ପିଇବି। କାଣା ଆନିଥିଲ ବା ତମେ? ଏ ମାମୁଁ, ପାଏନ୍ ହେ। ଓ, ମୁଇଁ ଜୁସ୍ ଜୁସ୍ ଲାଗୁଛେ ତ ବେଟା। ତମେ କାଣା ଆନିଥିଲ ବା? ପାଏନ୍ ହେ। ଓ, ପାଏନ୍ ହେ? ସେ କୋଲ୍ଡ ଡ୍ରିଙ୍କ ଯେନ୍ ଫ୍ରିଜ ରେ ଥିଲା, ହେନ୍ତା ବାଗିର୍ ଲାଗୁଛେ ମତେ। ବେଲେ ମାମୁଁ, ପିଅ ତ ପିଅ ମାମୁଁ, ଭଲ୍ ଲାଗ୍ବା, ଖରା ତ ରାତି ହେଇଯାଅ ମାମୁଁ, ପିଅ, ଆମର୍ ପାଏନ୍ କେ ପିଅ, ପିଅ। ଆମରଟା ପିଇ ଦିଅ। ଆମରଟା ପିଅ ମାମୁଁ, ଆମରଟା ପିଅ, ଆମରଟା। ଗଧେଇ ଦିଅ ବବୁଆ। ଆଉ ଗିଲାସେ ଲେଖା ଆନ, ଗଧେଇ ଦିଅ। ଆନୁଛେ। ଆଉ ଗିଲାସେ, ବାଲ୍ଟି ଦିଅ। ପାନି ବୋ। ଆଉ ଗିଲାସେ ଜଲଦି। ବାଲ୍ଟିରେ ପାନି, ବାଲ୍ଟି ନିଅ ତ ମାମୁଁ ପିଇବେ। ଗରିଆ ସହିତ ଧରିକିରି ପଳେଇ ଆ। ଏ ବା। ବଢିଆ। ମୁଇଁ ଆପ୍ୟାୟିତ ହେଇଗଲି ବୁଆ। ମୁଇଁ ପାଏନ୍ ପି ଖୁସ୍ ଆଏ। ତୁମେ ମିଲିମିଶିକିରି ଯେନ୍ ମତେ ବ୍ୟବହାର ଦଉଛ, ହେଥି ମୁଇଁ ଖୁସ୍ ଆଏ। ହଁ, ହଁ, ହଁ।